དེ་རིང་ཀ་ཉུ་མ་ཡུལ་ལྗོངས་ཡང་ན་ང་ཏང་ངི་བྱང་ཐང་ཉུ་མ་སབ་ཌི་བི་ཞན་ནི་ཧེཌ་ཀོ་ཊར་ཡུལ་མ་ཚབ་ཅན་ནི་ནོག། ཡང་ཨི་ཀ་ཞལ་འཛོམས་སྐྱོད་དེ་ཡོད་མཁན་ཉུ་མ་ཡུལ་མི་སྐུ་ལས་ཐོ་ང་ནང་མཉམ་པོ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟོའི་སྐུ་མདུན། ང་ཏང་དགེ་འདུན་ནི་ཐུགས་སྡེ་ཀའུན་སི་ལར་རྒན་ཚེ་འཕེལ་ལེ། ང་ཏང་ཉུ་མ་ས་གནས་སི་ཀའུན་སི་ལར་མ་འཇོན་པོ་ནང་ཁྱུད་ཅན་ནང་ཧུ་ཤར་ཡེ་ཤེས་དཔལ་བཟང་ལེ། ང་ཏང་ངི་བློག་ཌི་ཝེ་ལོབ་མེནཊ་ཀའུན་སིལ་ལི་ཅེར་པར་སོན་མེ་ཌམ་ཨུ་རྒྱན་ཆོས་སྒྲོན་ལེ། ཡང་ཨི་ཀ་བཞུགས་ཏེ་ཡོད་མཁན་SDM སཱ་ཧབ། SHO སཱ་ཧབ་ནང་ཙམ་ཞིག་གི་ལས་ཁུངས་སོ་སོའི་དཔོན་པོ་ལྷན་རྒྱས་བཞུགས་ཏེ་ཡོད། ཡང་དེ་རིང་ང་ནང་མཉམ་པོ་ཨི་ཀ་སྐྱོད་དེ་ཡོད་མཁན་ང་ཏང་དམིགས་བསལ་ལི་སྐུ་མགྲོན་པ་ཇི་ཨོ་རི་ལ་ཡན་སི་ཕྱོགས་ནས་སྐྱོད་དེ་ཡོད་མཁན་ཨི་ཀ་སན་དིབ་ཀོ་ཊ་ཝལ་ཇི། ན་དིམ་ཇི། དེ་ན་ཚོ་ང་ཏང་རིག་འཛིན་ནང་མོ་ལེ་ན་སིར་ནང་ཁོང་ངི་ཁྱོ་པ་ལྷན་རྒྱས། དམིགས་བསལ་དུ་ང་ཏང་ཡུལ་ལི་འགོ་པ་སར་པঞ্ಚ་པঞ্ಚ་མེམ་བར་ཨི་ཀ་ནི་དར་ནང་སྐྱོད་དེ་འདུག། ངས་ཉེ་ཞ་ཚང་མ་ལ་དེ་རིང་ངི་གྲ་སྒྲིག་རྒྱས་པ་མཛད་ཅེས་པོ་ཐུགས་རྗེ་ཆེ་གནང་རག་སྟེ་མ་མང་པོ་ངས་བཀྲ་ཤིས་བདེ་ལེགས་ཞུ། ང་ཏང་རྒྱུས་ཡོད། བུད་ཀ་ནས་ལོ་མ་མང་པོ་ཞིག་བྱང་ཐང་དེ་ནང་ཡང་ཡོང་ཆོག་པའི་བྱང་ཐང་མ་མང་པོ་རྒྱབ་པ་འདུག། ཅི་ས་གང་ཐོག་ནས་ང་ཏང་རྒྱབ་པ་འདུག། ཡོན་ཏན་ནི་ཐོག་ནས། ཁམས་བདེའི་ཐོག་ནས། ཏི་ལི་འཕྲིན་སྐྱེལ་ལི་ཐོག་ནས། རྒྱ་ལམ་གསར་བཞེངས་ངི་ཐོག་ནས། ཙེ་པི་ཏེ་ལས་སྣེའི་ཐོག་ནས། ཀ་ཟུག་ལས་ཚན་ཅིག་གི་ནང་སྟད་ན། རྒྱུ་མཚན་སྣ་ཚོགས་ཤིག་གི་བཞག་སྟེ་སེ། ང་ཏང་བྱང་ཐང་རྒྱབ་པ་འདུག། ཡུལ་ལི་ནང་དབུ་སྐྱོང་བདམས་ཨིན་སྐྱོད། སར་པঞ্ಚ་ཚུན་ལ། ཀའུན་སི་ལར་ཚུན་ལ། MLA ཚུན་ལ། MP ཚུན་ལ། ཚང་མ་ལོག་སེ་བརྩོན་འགྲུས་མཛད་ཀྱག། ཨིན་ནའང་ཙམ་ཞིག་གི་ཡར་རྒྱས་བུད་ཀ་ནས་ཨི་ལོ་གཅིག་གཉིས་སི་རིང་ལ་ཉེ་ཞའི་མིག་ནས་གཟིགས། བུད་ཀ་ནས་བྱང་ཐང་ངི་མི་རབས་ཟེར་ན་ཉེ་ཞའི་མ་གཟིགས་ས་ཡོད། དག་ས་ཨི་ཀ་ངའི་སང་སྔོན་ལ་གསུང་བཤད་སལ་མཁན་གུན་ནི་ཐོས་ཐུབ་པའི་ནང་མོ་ལ། ངས་སྤེ་ར་རིང་མོ་ལྡབས་སེ་ཆ་མ་བཅུག་ག་ཨི་ནམ་ལ་གྲང་མོ་ཡོད་མཁན་ནོ་ནང་མོའི་ནང་བོར་ཏེ་སྤེ་ར་ཁག་ཅན་ཁ་ཅིག་ཉེ་ཞའི་མདུན་ལ་མདོར་བསྡུས་ཞུས་ཏེ་བོར། ང་ཏང་ས་མཚམས་སི་ཡུལ་ལྗོངས་ཟེར་ནོག། རྒྱ་ནག་གི་ས་མཚམས་ལ་འདུག་མཁན་ནི་མི་རིགས་ཟེར་ནོག། དེ་ནང་ནས་བྱང་ཐང་མང་ཆེ་ང་ཏང་རི་བོ་ཁུལ་དུ་འགྲུལ་མཁན་ནི་མི་ནོག། གཡག་འབྲི་ར་ལུག་ག་བསྟེན་མཁན་ནི་མི་ནོག། ཅི་ས་གང་ཐོག་ནས་ང་ཏང་བྱང་ཐང་ངི་ལྗོངས་ལ་ནང་བ་སྐྱར་ཏེ་བཏང་དགོས་ཤེས་ཡོད་ཀྱག། དེ་རིང་དེ་ཚང་མ་ཧ་གོ་སྟེ། ཉེ་ཞ་རང་ངི་འདམ་ཀ་ནས་འཐུས་མི་གུན་ནི། ཅེ་སར་པঞ্ಚ་ཚུར་ལ་ཡོད་དོ། ཀའུན་སི་ལར་ཚུར་ལ་ཡོད་དོ། VDC ཚུར་ལ་ཡོད་དོ། ཡ་ལ་དྭགས་སི་MP ཚུར་ལ་ཡོད་དོ། རང་སྐྱོང་ཚོགས་པའི་ལ་ནི་ཀ། UT ཨེཌ་མི་ནིས་ཊྲེ་ཤན་ནི་ལ་ནི་ཀ། མ་ཡར་རྒྱས་སི་འཆར་གཞི་མང་པོ་ཨིན་ན་ལོ་གཉིས་པའི་ནང་ཉེ་ཞའི་མིག་ནས་གཟིགས་སེ་སྐྱོད། དེ་ནས་དུས་པོ་ང་ཏང་ཊ་ཝར་ཨི་ནོ་གུ་རེཊ་ཅོ་ཅེས་སི་དུས་ཨིན་ནོག། སོང་པ་དེ་ནས་སྤེ་ར་ཊ་ཝར་ཀ་མ་རི་བཏང་དགོས། ཨི་ཊ་ཝར་ཨི་ཀ་ལེབ་བཅུག་ཅེས་པོ་མ་ལས་སླ་མོ་ཞིག་མ་མེད་པིན། ཡང་ཨི་ཊ་ཝར་པོ་ཨི་ཀ་ལེབ་བཅུག་ཅེས་སི་ཕི་ཡ། མ་ལམ་འཕྲང་མང་པོ་བརྒལ་དགོས་ས་པེ། ཡུལ་ལི་ནང་མི་གྲངས་ཉུང་ངུ་ཨིན་ནོག། ཊ་ཝར་གཅིག་ལང་ཅེས་ལ་ཀ་རོར་གཅིག་ཐལ་ཆ་ནོག། དེ་ལང་ཀ་ནས་ཀམ་པ་ནི་བ་པེ་ནེ་ཐོག་ནས་ཡོང་དགོས་རྒྱ་ལས་ཡོང་ང་མ་ནོག། མི་གྲངས་ཡོད་མེད་ཀྱང་ང་ཏི་ནང་། སོང་པ་དེ་ཚང་མ་ནང་བའི་ནང་བོར་ཏེ། རྒྱ་གར་གཞུང་ང་ང་ཏང་ངི་ཞུ་བ་སྣ་མིན་སྣ་ཚོགས་ཕུལ་པེ། ནཱ་རེན་དར་མོ་དི་སྐུ་མདུན་ནི་ཌི་ཇི་ཊལ་ཨིན་ཌི་ཡའི་ནཱ་ར་སལ། གཞུང་ངི་འཆར་གཞི་ཅི་ཚང་མ་ཌི་ཇི་ཊལ་ལི་ཀ་ཁྱེར་ཏེ་ནོག། ཨིན་ཊར་ནེཊ་ལི་ཀ་ཁྱེར་ར་ནོག། སློབ་ཕྲུག་གི་སྐོ་ལར་ཤིབ་ནས་བཏང་སྟེ། རྒན་རྒོན་ནི་པེན་ཤིན་ནས་བཏང་སྟེ། ར་ཤན་ཀར་ཅོ་ཅེས་ནས། ན་རེ་གའི་ལས་ཅོ་ཅེས་ནས། PWD ཊེན་ཌར་ནས་བཏང་སྟེ་ཅི་ཚང་མ་དག་ས་ཨིན་ཊར་ནེཊ་མེད་པ་ལ་འགྲུལ་ཉན་ཅེས་དཀགས་པོ་ནོག། དེ་ནང་ནས་བུད་ཀ་ནས་ཨི་ལོ་གཅིག་ནང་ཕེད་གཉིས་པའི་ནང་ང་ཀོ་རོ་ན་བྷའི་རས་བྱུང་སྟེ་ང་ཏང་ཚང་མ་ལོ་ར་ཁག་སེ་བོར་ཟ་ནས་ སློབ་གྲྭ་ཚང་མ་བན་སོང་སྟེ་ཡོན་ཏན་པོ་ཚང་མ་ང་ཏང་ཨོན་ལའིན་ཧྲུལ་ལ་པེ། དེ་དུས་སེ་ཀ་ཨིན་ཊར་ནེཊ་མེད་ད་ལ་ང་ཏང་ཕྲུ་གུ་ལ་སློབ་སྦྱོང་ཕྱོགས་ནས་མ་མང་པོ་འཐུས་ཤོར་རང་སོང་སོང་། ད་དེ་ཟ་ནས་མ་མང་པོ་ཞིག་ངའི་ཀ་སྐྱོད་འདུག། ཉེ་རང་བོད་དང་སྤེ་ཊ་ཝར་ཅི་ཡ་ལང་མེད་ཟེར་མཁན་ཡང་སྤེ་ར་འདུག། ཁོ་ཚང་པོ། ངས་དེ་ཟ་ནས་སྤེ་ར་གཅིག་གཅིག་ཡུལ་ཚང་མ་ལ་ཞུས་སོང་། དང་བོད་བཏང་སྟེ་དེ་རིང་ལྡི་ལི་སོང་སྟེ་ཐོ་རེ་ཊ་ཝར་ཁྱོང་ཅེས་པོ་ལ་མོ་ཞིག་མི་རུག། ཨ་ག་དེ་ཟུག་ལ་མོ་ཡོད་པས་ན་ངས་ས་སྔན་མ་ཞུ་མཁན་ངུ་ནི་སྐྱོང་ངུ་ནི་ཅི་ཡང་མཛད་ཡོད་ཐུབ་པ། སྔན་མ་འུ་ནེ་གལ་ཏེ་དམག་དང་ཅིག་བཏང་སྟེ་བོར་པས་ན། ཊ་ཝར་ཅིག་སེང་ཤན་བཅོས་ཏེ་བོར་པས་ན། ང་ཞའི་དུས་པེ་ཀ་ཏེ་ཊ་ཝར་པོ་ལ་ང་ལ་ལ་མོ་ཆ་ཅེས་ཟེར་ནོག། དེ་རིང་གོ་མ་ནང་དར་ཁ་ཞིག་ཁུར་ཏེ་ལྡི་ལི་ཡ་སོང་སྟེ་པར་ལི་མེན་ནི་ནང་ཀུ་ཅོ་བཏང་སྟེ་ཨི་ཊ་ཝར་པོ་ཚང་མ་སེང་ཤན་བཅོས་ཏེ་ཁྱོང་དགོས་ཀྱག། ཏེའོ་ཚང་མ་ཊེན་ཌར་ལ་བཏང་དགོས་ཀྱག། ཏེའོ་ཚང་མ་ཡུལ་ཡུལ་ལ་ཀ་ཇ་ག་བཏང་དགོས་ཀྱག། ཏེ་ཇ་ག་ཚང་མ་ཤུ་རུ་བཅོ་བཅུག་ཀྱག། མ་ལ་རྩིས་མང་པོ་ཞིག་ཡིན་ན་སོང་ཀྱག། དེ་རིང་ཏེ་ལ་རྩིས་ཚང་མའི་ནང་ནས་རྒལ་ཏེ་ཨི་ཀ་ལེབ་བ་ལ་ང་ཏང་ལོ་གཉིས་འགོར་ཀྱག། དེ་དྲང་པོ། དེ་རིང་ཨི་ལོ་གཉིས་པའི་ནང་ལ་དྭགས་སྒང་པའི་ནང་ང་ཡུ་ནི་ཝར་སལ་སར་ཝིས་ཨོབ་ལི་གེ་ཤན་ནི་ཕན་ནི་ནང་ནས་གོ་མེ་ཀ་ཊ་ཝར་54ཁྱོངས་པས། ཏེ་སྟིང་ནེ་ཊ་ཝར་ཡང་10ཁྱོངས་པས། ཏེ་སྟིང་ནེ་ཡང་ཊ་ཝར་གསུམ་བཞི་ཁྱོངས་པས། ཚོགས་པ་ཏེ་ཙོགས་སེ་ཐ་ར་ཐོ་རེ་ཚང་མ་ཐེས་བཏང་ན་དེ་རིང་ཚག་པ་ལ་དྭགས་སི་ནང་ང་ཊ་ཝར་73USO མེ་ཆ་ཇི་ན་ཁྱོངས་པས་ལེ། ཡང་ཏེའོ་ཚང་མ་ཇི་ཡོ་ཀམ་པ་ནི་པེ་ཀ་ནེ་ཀ་རུ་ལངས་ཏེ་ཡོད། དང་དེ་ཡང་ཧ་ལམ་ལངས་ཚར་ཡོད་ད། ཡུལ་ཁ་ཅིག་ཁ་ཅིག་ལུས་ཏེ་ཡོད། ཏེ་བོ་ཚར་ཚར་ཅིག་ད་ལོ་དགུན་ལེབ་བའི་སང་ང་ན་ལངས་ཅེས་ཟིན་ནོག། ཡང་མ་ཚར་མཁན་གུན་ཐོ་རེ་ང་ཏང་སྤི་ཌ་ང་ཏོག་སེ་ལངས་ཅེས་ཟིན་ནོག། ཏེ་ན་ཙོགས་ཨེར་ཊེལ་པ་ཁྱོངས་སེ་ཊ་ཝར་མང་པོ་ལངས་བཅུག་སྤེ། ད་མང་པོ་ཞིག་གི་ཏེ་བོ་མོལ་འདུག་ལོ། ཨི་ཨེར་ཊེལ་ནང་ཇི་ཡོ་པ་པ་རའི་ཝེཊ་ཀམ་པ་ནི་ནོག་པ། འཇམ་དབྱངས་ཚེ་རིང་རྣམ་རྒྱལ་ནང་གོ་མེན་ལ་ཅི་ཏེ་ལ་རྒྱག་ཟེར་འདུག་ལོ། ཨི་བོ་མི་མང་དང་མགོ་སྐོར་ཏེ་ནོག་ཟེར་འདུག་ལོ། འོ་ངས་ཕྱག་ཕུལ་ཏེ་ཞུ་བ་ཨི་ཙོགས་ལ་མགོ་སྐོར་ཏེ་ནེ་ཨིན་ན་མགོ་བོ་ང་ལ་སྐོར་ཆོག་པ་ཏེ་ནེ། མ་སོང་ཨ་ནོ། ང་ན་བཞུགས་མཁན་གུན་ཨིན་ན་མགོ་བོ་སྐོར་ཆོག་པ་ཏེ་ནེ། སོང་པ། དེ་རིང་གཞུང་བརྟན་པོ་ཡོད་མཁན་མི་མང་སེ་ལས་བྱེད་པ་གུན་གོ་ཆོད་ཡོད་མཁན་ནི་བཀའ་དྲིན་ལ། ངེ་ལ་དྭགས་སྒང་པའི་རྩིས་ལུགས་ཉིས་བརྒྱ་དུ་ལ་མི་བོ་བྱང་ཐང་གཅིག་པའི་ཉིས་བརྒྱ་དུ་ལ་རྩིས་ལུགས་དང་། དེ་རིང་ཞག་གཅིག་པའི་ནང་ང་འདེམས་འཇོག་གི་ཀ་40མི་ཊར་མི་ཊར་40ཐོན་པའི་ཊ་ཝར་ལངས་ཏེ་ཨིན་ཊར་ནེཊ་སར་ཝིས་ཕུལ་ཏེ་དེ་རིང་ང་ཡི་ནོ་གུ་རེ་ཊ་བཅོས་ཡོངས་ཏེ། འདེམས་འཇོག་གི་ཀ་ཊ་ཝར་ལངས་ཅེས་པོ་ཉུ་མ་པ་གུན་ལ་འབྲེལ་ཡོད་ན་མེད་ཅི་ཤེས། མ་ག་སྤེ་ར་མ་ཆེན་མོ་ནོག། ལ་དྭགས་པ་ཚང་མ་འབྲེལ་ཡོད་ཀྱག། མ་ཚད་རྒྱ་གར་སྲུང་སྐྱོབ་པ་འབྲེལ་ཡོད་ཀྱག། ཀ་འདེམས་འཇོག་གི་ཀ་ཏུ་ཤི་ག་ན་རེ་གེ་ར་སྤྱོད་བཅུག་པ་མེད་པས། ཨིན་ན་མན་ལེ། ཡག་དི་ར་ལུག་ཤིག་ཨ་ཡི་བ་ཐལ་ཀ་ཆར་ན་བེ་དུང་བཏང་ཅེས་སི་ཏུ་ཤ་ན་པས། ཆུ་ཚ་ནེ་ཀ་ནེ་ཡུལ་ལ་ཆུ་རན་ཏེ་ཁྱོང་ཅེས་ན་པའིབ་བཙུགས་བཅུག་པ་མེད་པས། ཀའོ་ཚང་མ་ས་སེ་ཡོག་ལ་སྤྱོད་ཅེས་སི། དེ་རིང་ཏེན་ན་འདེམས་འཇོག་གི་ཀ་40མི་ཊར་40འི་ཊ་ཝར་ཨི་ཙོགས་པ་གྲོང་ཚོ་ང་ལངས་ཏེ། ཡང་སྤེ་ར་མི་སྤེ་ར་བོ། རྒྱ་མིའི་ཀུ་ཅོ་མ་ཤོར་ར་ཡོད་དོ། རྒྱ་མི་སི་སྐྱོན་བརྗོད་མ་ཅོ་ར་ཡོད་དོ། མ་གར་ང་ཏང་རྒྱ་གར་པ་ཚང་མ་ལ་དྭགས་པ་ཚང་མ་ཧ་གོ་གོ། ལྡི་ལི་ཀ་སྲིད་བློན་པོ་ན་རེན་དར་མོ་དི་ཡོད་ཀྱག། སར་ཀར་པོ་BJPཡོད་ཀྱག། མིག་ཡ་མིག་བཏང་སེ་ལ་ཅོ་ནོག་དེ་ནི། རྐང་པ་གཉིས་ནང་གསུམ་རྒྱབ་བ་ནུ་རིན་མ་འོངས་ཀྱག། དེ་རིང་འདེམས་འཇོག་གི་སྟིང་ནེ་ང་ཏང་ཉུ་མེ་ཀ་ནོག་དག་ས། ཨི་ཊ་ཝར་བོ་ཕོན་ཌེ་ཤན་བཏང་སེ་ཐེ་རེ་ལ་ཕངས་སེ་འདུག་པས། ངས་དེ་ཞག་ང་ཏང་ཇམ་མུ་ཀ་ཤམིར་ལ་དྭགས་སི་ཇི་ཡོ་ཧེཌ་ཤེ་ཛན་ཧ་མིད་ས་ཧབ་པར་ཊི་ཨོ་ཕིས་ལ་ཇུ་ཇུ་སེ་བོད་དེ་ཁྱོངས་སེ་ཨི་ས་མཚམས་མེ་ན་ཟུག་ཁག་ཅན་ཨིན་མཁན་པོ་ཧ་གོ་བཅུག་པས། ཙམ་ཞིག་གི་ལ་ཐེ་རེ་ལ་ཡོད་ཏེའོ་ཚང་མ་ཤུ་རུ་ཅོ་བཅུག་པས། ཁོང་ངི་ང་ལོ་ཁྱེར་ཙམ་ཟླ་གཅིག་གཉིས་སེ་ནང་ང་སྒྲུབ་བཅུག་སེ་བཏང་མོ་སྟེ། ཏེ་ཟ་ནེ་ང་ཏང་བྱང་ཐང་གི་ཀའུན་སི་ལར་ཚང་མ་ཡོད་དེ། BJPཔར་ཊི་སོང་པ་ཚང་ནེ་BJPཨོ་ཕིས་ལ་BJPཀའུན་སི་ལར་ཚང་མ་ཡོད་དེ། ཁོང་ཚང་མའི་ཞུ་བ་ཕུལ་ཏེ་ཚང་མ་ལོག་སེ་ཤེད་བཏང་སེ་དེ་རིང་ཊ་ཝར་ཚང་མ་བསྒྲུབས་ཏེ། ཨི་སྟིང་ནེ་ཆུ་ཤུར་རི་ཀ། ཆུ་ཤུར་རི་ཊ་ཝར་རང་དག་ས་གན་ཊ་མི་ནཊ་15འི་ནང་ལ་ཨོན་ཅོས་ཏེ། ཨི་སྟིང་ནེ་ཆུ་ཤུར་ལ་སོང་སྟེ་ཆུ་ཤུར་རི་ཀ་ཨི་ནོ་གུ་རེ་ཊ་ཅོ་ཅེས་སི། ཆུ་ཤུར་ནང་འདེམས་འཇོག་ཙོགས་སེ་ས་མཚམས་མེ་ན་ཁུང་ངི་སྒོའི་ཀ་ཊ་ཝར་ལངས་ཅེས་པོ་ཡང་སྤེ་ར་མ། ཏེ་ན་ཙོགས་ལ་ཐོ་རེ་དུར་བུག་ནང་ཁྲ་རུ་གི་ཀ་ང་ཞའི་ཚོགས་འདུ་ཅོ་ཅེས་སི། སོང་པ་ཨིན་ན་ཞག་གཉིས་སི་ཊུར་མེད་ན་ཊ་ཝར་ལྔ་འགོ་འཛུགས་ཅོ་ནི། ཨི་སང་སྔན་ལ་ཁྱུང་ཡམ་ནང་སྐྱིད་མ་ང་ན་ཅོས་པས། ན་ནིང་ཡར་ལ་བཀྲ་ཤིས་ཡག་ཟིག་ས་སྐྱོད་དེ་གྲངས་ཚད་ཀ་ཊ་ཝར་ཨི་ནོ་གུ་རེ་ཊ་ཅོས་པས། ང་མ་ཁོམ་ངས་ཁོང་ལམ་བཅུག་པས། ཏེ་ན་ཙོགས་ལ་གྲངས་ཚད་ཀ་ད་རུང་ཊ་ཝར་གཅིག་གཅིག་འཁོར་ལེ་ཀ་བཏང་སྟེ་བོར་ཏེ། མཁར་ནག་གི་ཀ་ཊ་ཝར་གཅིག་གཅིག་དང་དེ་ཡ་ལ་སྒྲུབ་མེད་ཡོད། སྡོམ་ ཨིན་ན་ལོ་གཉིས་པའི་ནང་བྱང་ཐང་གཅིག་པའི་ནང་ང་ཇི་ཨོ་ཊ་ཝར་10ལངས་སོ། ཡང་སྤེ་ར་མ་རག་ལེ། BSNL་ལེ་ཊ་ཝར་མ་ཐེ་ལ། སོང་པ་བྱང་ཐང་གཅིག་པའི་ནང་ང་ཇི་ཨོ་ཊ་ཝར་10ལངས་ཏེ་དག་ས་ཨིན་ཊར་ནེཊ་པོ་ཙམ་ཞིག་སྤིཌ་འགྲོ་འདུག་ཉེ་ཞའི་ཀ་གཟིགས་སེ་ནི་ནོག་ནི་ཀ་ནེ་ཚང་མའི་ལའིབ་བཏང་ནི་ནོག་ལ་དྭགས་སྒང་པའི་རྒྱ་གར་སྒང་པའི་གཟིགས་སེ་ནི་ནོག་སོང་པ་བྱང་ཐང་ཨིན་ན་བའི་ཀ་ནེ་ཧ་གོ་ནོག་ང་ཞའི་དུས་པའི་ཀ་བྱང་ཐང་རྒྱབ་བ་བོར་ར་རག་མདུན་ལ་རི་ལ་རག་ཀ་ཡུལ་གུན་ནི་ནང་ང་ད་རུང་ཊ་ཝར་ལེབ་བ་ལ་ང་ཏང་ངི་ད་ལོ་རིང་འགོར་ཅེས་ཡོད། ཏེ་ཡུལ་ཚང་མའི་ནང་ཝི་སེཊ་ཀ་ནེ་ཨིན་ཊར་ནེཊ་བཏང་ཡོད། ཝི་སེཊ་ང་ཏང་ཅ་ལག་ཚང་མ་བཏང་ཚར་ཡོད། ཆུ་མུར་ཏེ་ག་ཙོང་ངི་ཀ་ཊ་ཝར་སེང་ཤན་ཡོད། ཏེ་བོ་ང་ཏང་ལ་ཤོད་ཅེས་ཟེར། ཏེ་བོ་ཐེ་བཏང་ན་བྱང་ཐང་ན་ཇི་ཨོ་ཊ་ཝར་11སོང་སྟེ། སོང་པ་སུ་ཞིག་ཡང་ཉེས་འགལ་བཏང་ཉན་ཅེས་མེད། དེ་རིང་ངི་དུས་ལ་བྱང་ཐང་པ་སྣང་མེད་ཅོ་ཞུས་ཏེ། དེ་རིང་ཡོད་ད་ནེ་ཐོབ་མེད་ད་ཅིག་ག་བཀྲ་ཤིས་ས་བའི་མོལ་ལ་ཙ། ལ་དྭགས་སྒང་པའི་ནང་ང་ཀོ་བིཌ་ལོག་ཌའུན་ཡོང་སེ་ཕྲུ་གུ་ཚང་མ་སློབ་གྲྭ་བན་ཅོས་སེ་ལོ་ལ་བཀག་སེ་བོར་ཙ་ན། ཏེ་སྐུལ་མོ་ཚང་མའི་ནང་ང་ཏང་ཊེབ་ལེཊ་ཁྱོངས་སེ་བཀྲམས་ཀྱག་ཏེ་ཊེབ་ལེཊ་པོ་ཚང་མའི་སང་ང་ཏང་བྱང་ཐང་སང་ཀྱག་ཇི་ཨོ་ས་ང་ཏང་ཡང་ལེབ་ཊེ་ནེནཊ་ག་ཝར་ནར་སབ་ཨེལ་ཇི་སབ་ནེ་རི་ཡང་ཁྱོངས་པའི་ཏ་ལང་ཁྱོངས་ཏེ་ཀ་རོར་245འཆར་གཞི་འདི་ཡིན། ཏེ་འོ་དག་ས་བྱང་ཐང་ལ་ལ་ཟུག་གི་ཁམས་སྡེ་ཀ་འདི་ཞག་ངས་ཞུས་པའི་འདི་རིང་མི་འདུག་རྒྱ་ལ་མེ་ཀ་ཉེ་ཞས་གཟིགས་ས་དང་། ལེ་ནེ་བཏང་སྟེ་འི་ལོ་མའི་ཟམ་པ་ཚག་པ་ལ་དེ་རིང་ཏར་ཀོལ་བཏང་སྟེ་ཡོད་ཀྱག་གཞུང་གཞུང་ཡང་ཟམ་པ་རིག་མ་རུ་བ་ཡོད་ཀྱག་ཏེ་འོ་མདང་དེ་རིང་ཅོ་ནི་ཆུ་མ་བཏང་ནེ་འཇུག་པ་ཆུང་ཅིག་ཅོ་ནི་ཡོད། ཏེ་བོ་ཚང་མའི་ཀ་མིག་བཏང་སྟེ་ནང་སྟག་བཏང་སྟེ་ཙམ་ཞིག་ལྡི་ལི་ཡ་མི་ཊིང་ཆ་ཙམ་ཞིག་ལ་དྭགས་ས་ན་མི་ཊིང་ཆ་ཏེ་བོ་ཚང་མའི་ནང་ང་ཧར་གོའི་ཀ་ང་ཞའི་སྤེ་ར་ཕིང་ཡིན་ཡོད། དེ་རིང་ཆུ་ཤུལ་ནེ་དུང་ཏི་ནེ་ཕུག་རྩེ་ནེ་བདེ་མཆོག་ག་ལ་འགྲུལ་ཅེས་སི་སྤེ་ར་བཏང་ཡོད། དེ་རིང་ཨུམ་ལིང་ལེ་ལམ་བེས་ཏེ་ནོག་དེ་རིང་ང་ཏང་ངི་ཧན་ལེ་ཙོགས་གུན་ནི་ནང་ང་ཨེ་སི་ཊྲོ་ཊུ་རི་ཛམ་ནམ་མཁའི་སྐར་མ་བཏང་ནེ་ང་ཏང་ཊུ་རིསཊ་ཁྱོང་ཅེས་སི་སྤེ་ར་བཏང་ནོག་དེ་རིང་ང་ཏང་ངི་རེ་བོ་ཁུར་ཁན་ཚང་མ་ལ་སྔན་མའི་སང་སྤུས་ཀ་རྒྱལ་ལ་ང་ཏང་རེ་བོ་བཏང་ཅེས་དང་ཡོན་ཏན་བཏང་ཅེས་སི་སྤེ་ར་འགྲུལ་ལེ་ཡོད་ཀྱག་དེ་རིང་ངི་ཉེ་ཞ་ཡང་མུ་བ་རིག་ཤིག་ཡང་བཏང་། ཨ་ཅི་ལ་ཡིན་ནང་ཐུར་ཆུས་ཏེ་བྱང་ཐང་པའི་མ་ནི་མ་རྙིང་པ་ཡིན་ཏེ། ང་ཨི་ལེག་ཤན་ལ་ལངས་ས་ནེ་ཡིན་ན་ཉུ་མེ་ཀ་ནེ་བ་ད་བཏང་སྤེ་ཡོང་ང་ཞེ་ཅོ་སེ་བཏང་ཅུས་ཏེ། དེ་རིང་ང་ཨི་ཀ་ལེ་རེ་སང་ཞག་གཉིས་སེ་ང་ལ་ཐུར་ཏེ། དེ་རིང་ང་ཏང་ནི་ལའིཊ་ཉེ་ཞ་ཨ་ཅི་ཀ་ནེ་ཐོབ་བེ་ནི་ནོག་ཉུ་མ་ཐོབ་བེ་ནི་ནོག་ནི་དར་ལ་ཐོབ་བེ་ནི་ནོག་མུན་ལ་ཐོབ་བེ་ནི་ནོག་ང་ཏང་ཙམ་ཞིག་བྱང་ཐང་ངི་ནང་བོད་པ་སྐྱབས་བཅོལ་པ་ཡོད། ཏེ་བོ་ཚང་མ་སུག་ཕེ་སེ་བོར་ཏེ་འདུག་པིན། དེ་རིང་སང་ལོ་ཁ་ཅིག་སྔན་ལ། ར་ཤན་ནི་ནང་ཕེས་ཏེ། ན་རེ་གའི་ནང་ང་ཕེས་ཏེ། ལའིཊ་ནི་ནང་ཕེས་ཏེ། ཆུའི་ནང་ང་ཕེས་ཏེ་བོར་ཏེ་འདུག་ང་ཞ་ཡོངས་ཏེ་ཏེ་བོ་ཞུས་པིན། འགྲོ་བ་མི་ཡིན་པ་ནེ་ཕར་ལ་བྱམས་སྙིང་རྗེ་ཀ་ནེ་ང་ཏང་མི་སེར་ཐོབ་ཐང་བཏང་དགོས། རྒྱ་གར་རི་མི་སེར་ཡིན་འགྲོ་མན་འགྲོ། མི་ཡིན་ཁན་བེ་ཆ་ནེ་ང་ཏང་འགྲོ་བ་མིའི་ཐོབ་ཐང་བཏང་དགོས། ང་ཏང་ཆོས་ཞུ་ས་བླ་མ་གོང་མ་མང་ཆེ་བོད་པ་ནོག་འི་བོད་པ་བླ་མ་རིན་པོ་ཆེ་གུན་ནི་ཀ་ནེ་ང་ཏང་པིག་མོ་ཙོག་ཙོག་ག་བོར་ཏེ་ཆོས་ཞུ་བ་ནོག་ཏེ་ནེ་ཏེ་ན་བླ་མ་རིན་པོ་ཆེ་གུན་ནི་རྗེས་འཇུག་བོད་པ་གུན་ང་ཏི་ཕེས་ཏེ་ཀ་ཟུག་བོར་རེ། ཏེ་བེ་ཁོང་ན་ལའིཊ་རང་བཏང་དགོས། ཆུ་རང་བཏང་དགོས། ན་རེ་གའི་ལ་ས་བཏང་དགོས། ར་ཤན་རང་བཏང་དགོས། ས་ཆ་ཐོབ་ཁན་རང་བཏང་དགོས། ཅི་ཚང་མ་བཏང་དགོས་ཞུས་ཏེ། དེ་རིང་ངས་ཐག་པ་ནང་ཉག་པོ་ཉེ་ཞ་དུན་ལ་སྒོ་བཏགས་ཏེ་ཞུ། ཉེ་ཞ་དུང་ཏི་སྐྱོད་ཁན་གུན་ནི་གཟིགས་ཡོད། དུང་ཏི་ཀ་ཡོད་ཁན་ནི་བོད་པ་གུན་འདུག་སེ་ཏེ་ཀ་པོལ་45ཁྱོངས་སེ་ལངས་ཚར་ཏེ་ཡོད། ཐོ་རེ་ཡིན་ན་ལའིཊ་ཐུར་ཏེ་ཁོང་རང་བཏང་ཅེས་ཟེར། བྱང་ཐང་སྒང་པ་བཏང་ཅེས་ཟེར། ཨི་བེ་ཀ་ནེ་ཧ་གོ་ནོག་སབ་ཀ་སཱཐ་སབ་ཀ་བི་ཀཱས་ཞུ་ཁན་བོ། སབ་ཀ་སཱཐ་དེ་ནང་ང་ལ་དྭགས་པ་བོད་པ་ཚང་མ་ཡོང་། ཡུལ་ལི་ནང་ང་གྲོང་པ་གཅིག་གཅིག་ཉལ་བ་ལུས་ས་ན་ཏེ་ཡུལ་བོ་ཡར་རྒྱས་ཡོད་ཟེར་ཉན་ཅེས་མ་ནོག་ཏེ་ཡུལ་ལི་ནང་ཉལ་བ་ཅན་འདུག་ག་ནོག་ནམ་ཚག་པ་ཡུལ་ལི་ནང་ང་ཚང་མ་ཁྱེད་ལ་མི་ཆ། ཏེ་ཚག་པ་ཏེ་ཡུལ་བོ་ཡར་རྒྱས་ཅན་ཟེར་ཉན་ཅེས་མ་ནོག་དེ་རིང་ཙམ་ཞིག་ང་ཏང་གི་བག་དོར་ཅ་ཙམ་ཞིག་གི་བག་ད་འི་ནམ་ལ་གྲང་མོའང་མ་ཚི་ཡ་ལམ་ཐག་རིང་ཡང་མ་ཚི་ཡ་ད་ཅི་མཚན་ཟེར་ང་ཅག་ག་རི་ཧྲུལ་ཏེ་བདེ་མཆོག་ག་སོང་ཀྱག་དེ་རིང་བདེ་མཆོག་པ་ཚང་མ་མུ་བ་རིག་ན་མཉམ་པོ་བཀྲ་ཤིས་བདེ་ལེགས་བཏང་སོང་། མ་སོང་པས་ན་འགྲིག་ཅེས་ཟེར་ནོག་ཀ་བ་ནི་འགྲུལ་ཏེ་ནོག་དེ་ཅི་འདྲ་ཆེ། མ་གར་སོང་སྟེ་ཉེ་ཞ་ཚང་མ་ལ་ཡར་རྒྱས་སོང་སྟེ་ནོག་བཀྲ་ཤིས་བདེ་ལེགས་ནོག་དེ་རུ་ང་ཅག་ཡ་ཏོ་ཅོ་ཟེར་ཁན་བེ་སྤོབས་པ་བཏང་ཅེས་པེ་ཀ་ནི་ང་ཏང་མི་གུན་ས་མཚམས་སེ་ཀ་འདུག་ག་ནོག་ས་མཚམས་པོ་སྲུང་ང་ནོག་ས་མཚམས་པོ་དག་པོ་ཆ་ནོག་སོང་པ་འི་ཙོགས་ལ་ཞུ་ཡིན་ཁྱེད་ད་ཚར་ཅེས་མེད་ཀྱག་ནམ་ལ་གྲང་པོ་འདུག་གྲང་མོ་འདུག་ངས་མདོར་བསྡུས་ཅོས་ཏེ་ཉེ་ཞ་ཚང་མ་ལ་ཡང་ལ་ཅིག་བཀྲ་ཤིས་བདེ་ལེགས་ཞུ་ཡིན། ང་དག་ས་དགོན་པའི་ཀ་ཚར་ཅེས་སི་སྐབས་ཐོབ། དགོན་པའི་ཨ་ཀ་ང་ཏང་ལ་ཞུ་ཅོ་ཅེས་སི་ཁོང་མདོ་དོན་བོ་ར་མཛད། ཌི་མཱནཌ་བོ་ར་མཛད། ངས་ལོ་ཁེར་ཕུལ་ལིན་ཉེ་ཞ་རོགས་ཅོ་ཞུས་ཏེ་ནི་དར་པེ་དག་ས་ཨི་ཀ་ཌི་མཱནཌ་བོ་ར་མཛད། ཉི་མ་པེ་ཌི་མཱནཌ་བོ་ར་མཛད། མུད་ཀ་ཏི་ཅ་ང་ཏང་ཊ་ཝར་རེ་ཁོ་ན་ངེ་བ་ད་ཏང་སོད་མུད་དེ་ཀ་ཊ་ཝར་ང་ཏང་མགྱོགས་པ་ལང་ཡིན། སོ་པ་ཏེ་ཙོགས་ཙམ་ཞིག་བྱང་ཐང་ཡུལ་ལྗོངས་ཟེར་ན་ག་རུ་ག་རུ་ཡར་རྒྱས་ཅོ་གོ་ཤེས་ཟེར། ཏེ་ཚང་མའི་ཀ་ད་རུང་ང་ལོ་གཉིས་དང་ཕེད་ཐལ་ཡོད་ཀྱག་ཨེལ་པི་ཚུལ་ལ། ད་རུང་ང་ཏང་ལོ་གཉིས་དང་ཕེད་ཐལ་ལ་ཅོ་ཅེས་རོ་གོ་གུ་ཚེ་ལ་ཅོ་ཅེས་ཟེར། ཏེ་ནེ་ཏེ་སྟིང་ནེ་སུ་ག་ཏེ་ཙ་ར་ནུ་རེ་ཟེར་ར་ན་ཨི་ལེག་ཤན་ལ་ལན་ཏང་ཅེས་ཟེར། དག་ས་ལན་ཏང་ཅེས་ཟེར། དག་ས་ལ་ཅོ་ཅེས་ཟེར་ང་ཏང་ཞུན་ཏེ་ལ་ཅོ་ཅེས་ཟེར། ཙ་ར་ནུ་རེ་ཟེར་ཁན་ཡོད་ན་ལན་པོ་ཉིས་ཞེ་ཏང་ཏང་ཅེས་ཟེར། མ་ན་ལེ། ལ་སྒྲུབ་པ་ན་ལ་ཉིས་ཞེ་སལ་གོས། སོང་པ། འོ་ཡི་ཙོགས་སེ་ཡར་རྒྱས་སི་འཆར་གཞི་ཚང་མའི་ནང་ང་ཅི་ས་གང་ཐོག་ནེ་ང་ཏང་ཚང་མ་མཉམ་པོ་ཁྲིད་དེ་འགྲུལ་ཅེས་ཟེར་ནོག། བྱང་ཐང་རྒྱན་ལ་ཁྱེར་ཅེས་ཟེར་ནོག། ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་ནང་འབུམ་པ་རིག་ཞུ་ཡིན། ཉེ་ཞའི་ཀའུན་སི་ལར་སབ་ནང་ཉེ་ཞའི་བི་ཌི་སི་སབ་ནང་ཉེ་ཞའི་སར་པঞ্ಚ་སབ་མ་ཧུ་ཤར་ཡོད། འི་གསུམ་ཀ་འི་གསུམ་ཀ་མ་ཧུ་ཤར་ཡོད། བར་བར་ཁོང་ནེ་ང་མོལ་ལ། ཨེཕ་ཨེས་ནང་ཆུང་ས་རེ་བར་བར་མོལ་ལ། ཙམ་ཞིག་པར་ཊི་ན་ཆགས་ལ་མཛད་ཁན་ཡིན་ཀ་ཡིན། མི་མང་ཡོད་གཞོན་ནུ་ཀུན་དམིགས་བསལ་དུ། ང་ཨི་ལེག་ཤན་ལ་ལངས་ཙ་ན་ཁོང་ནི་རྒྱབ་སྐྱོར་རྒྱལ་ལ་ཅོས། ཁྲང་སེ་སྟིང་ནེ་ཁོང་ངའི་ཀ་སྐྱོད་དེ་ཉེ་རང་ང་ཞེ་ཡི་ཀ་ནེ་རོགས་ཏང་པིན་ཨ་ཀ་ནེ་རོགས་ཏང་པིན། ང་ཞེ་ད་བ་ཅི་ཡ་ཏུ་ཅོ་མེད། ང་ཞ་ལའིཊ་ཅི་ཡ་ཅོ་མེད། ང་ཞ་ཏེ་བོ་ཅི་ཡ་ཅོ་མེད། བར་བར་ཁོང་ནེ་མོལ། ཏེ་མོལ་ཀ་ནེ་བཀའ་དྲིན་ལ་དེ་རིང་ཡོད་ཚང་མ་འགྲུབ་སྟེ་རོགས། ངས་ཁོང་ཚང་མ་ལ་བར་བར་ཡིད་དུ་སྐུལ་ཆེད་ལ་ཐུགས་རྗེ་ཆེ་ཞུ། ཇུ་བཀའ་དྲིན་ཆེ། ཐུགས་རྗེ་ཆེ། जियो वालों को मैं विशेष तौर पे बहुत बहुत धन्यवाद देना चाहता हूँ। साया रहते हुए आप लोगों ने ये काम कंप्लीट किया। अगर ठंड होता तो इसके ऊपर चढ़ने वाला भी नीचे गिरने के खतरा रहता है। इतने ऊंचे पे ऊपर जाके वो लगाना पड़ता है। हम यहाँ बैठ के हाथ कांपता है और यहाँ पे जनरेटर लगा है। ये सारा, ये आसान काम नहीं है। इतने सारे सामान वहां से लाना पड़ता है। कहीं गाड़ी ट्रैफिक में फंसता है, कभी रास्ते में दिक्कत आता है, कभी मजिस्ट्रेट से रिक्वेस्ट करना होता है, बहुत सारे काम रहते हैं। उसमें हमारे जियो वालों ने हिम्मत ना हारते हुए हमेशा कदम आगे रख के लद्दाख के विकास में उन्होंने कंट्रीब्यूट किया। मैं पूरे लद्दाख वासियों की ओर से जितने भी लद्दाख में जियो वालों ने टावर लगा है, बहुत बहुत आभार व्यक्त करता हूँ, बहुत बहुत धन्यवाद देता हूँ। जय हिंद, जय भारत, समाज।